ଉସିର୍ କର। ଅବରେ। କେନ୍ ହେଲୁ ବାବା? ଆ ଟିକେ ଧରିଲା ବୁଆ ତ। ଆ ଟିକେ। ଆ, ଜଲଦି ଆ, ଜଲଦି ଆ, କେନ୍ ବେଶୀ ଏ? ଆ, ବା, ନେଇ ଆ। କାଁ ହେନ୍ତା ଗୋ ବା? ଆ ଟିକେ ବା, ଗୁଟେ ଧର ତ, ଟିକେ ଧର। ଧରମି? ଏଇଟା ଟିକେ ଧର। ଇନ। ହଏ, ହଏ। ହଁ। ଜାନି। ଧର। ଖୁସି କରି ବାବୁ ରେ, ଏତେ ବେଡ଼ା ହେଇଗଲୁ କି? ହେନ୍ତା ଧସନ୍ ବାବୁ। ଉପରୁ ଧର। ହେନ୍ତା କରି? ହଁ, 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 ଠିକ୍, ଠିକ୍, ଠିକ୍। ବା ଗୋ ବା। ହଁ। କଥାଟେ କହେମି କେଁ? ଖରାପ ନାଇଁ ଭାବବୁ ବେଲେ। କହ ବା, କେଁ କଥା କହ। ଟୁକେଲଟେ ଦେଖି ଯିମା କେଁ ବୋଲୁଛି। ବେଡ଼ା, ତୋତେ କିଏ ଦେବା ଟୁକେଲ? ବିହା ହେମି ବୋଲି କହେସୁ ଯେ, ତୁଇ ତ କମାନି ଝମାନି ଚାର୍ ନା କରବାର୍ ନାଇଁ। ତୋତେ କିଏ ଟୁକେଲ ଦେବା? ବିହା ହେମି ବୋଲୁଛେ। ମୋର୍ ସାଙ୍ଗମାନେ କହୁଛନ୍ ଗୋ ବା, ହଁ। ମତେ ବୁଢ଼ା କାଁ ଗୋ ବୋଲି କରି। ତୋର୍ ସାଙ୍ଗର୍ ଗଛ୍ ଖୁଟା ନାଇଁ ନ ବୋଲି କହୁଛନ୍ ଗୋ। ହେ ବୋ, ହେନ୍ତା ବୋଲୁଛନ୍? ହଁ। ଏ ବାବୁରେ, ତୁଇ କମା ଧମା କାଣା କରତୁ ବୋଲେ ସିନା ବୋ, ତୋର୍ ଲାଗି ଟୁକେଲ ଦେଇ ତୁଇ କାଣା ପୁଷବୁ? ହେଁ? ତୁଇ ତ ରାତି ଯାଉଛୁ, ରାତିର୍ 1 ବଜେ ଆଉଛୁ, 8 ବଜେ ନି ଗଲେ। ତୁଇ କାଣା ପୁଷବୁ ଯେ ତୋର୍ ଲାଗି ଟୁକେଲ ଦେଇ ଦେମି? ହେଁ? ଯେ କାଁ ହେଲା ଗୋ ବା? ମୋର୍ ସାଙ୍ଗମାନେ ଯେନ୍ତା ଠକି କରି ବିହା ହେଇଛନ୍, ହେନ୍ତା ଠକି କରି ଗୁଟେ ଆନି ଦେବୁ। ହଉ, ଚାଲ୍ ସେନେ ଚାଲ୍। ପଚରା ପୁଚି କର୍ମା ରେ ବୁଆ, ବୁଝଲୁ? ଆର୍ ଆମର୍ ଜାତିର୍ କେନ୍ ଟୁକେଲ୍ ବୁଆ ଗଲ ଅଛେ ଦେଖମା, ପହେଲା ଲୋକେ ପଚରାମା ଚାଲ୍, ଆର୍ ତୋର୍ ଲାଗି ଗୁଟେ ଯିମା, ଇ ପଖେ ହେଲା, ଚାଲ୍। ହେ ଗୋ ବା, ଥୋଇଦେମି। ହଁ, ଥୁ, ଦେଖମା ଚାଲ୍, ପଚରା ପୁଚି କର୍ମା। ଓ ଭଞ୍ଜା। ହଁ। ତୁଇ ବାବୁ କାଁ ହେଲା ଘିଜା ବୁଡ଼ା ଛୋଟ ଉଠା ହଉଛା, କୁଟୁ କୁଟୁ ହଉଛ? ଦେଖୁଛ ମାମୁ, ଇଟା ସେ ବିହା ହେମି, ବିହା ହେମି ବୋଲୁଛେ, ହେଁ? ହଁ। କାମ ଗାଁରେ କରୁଛେ। କାଣା କରୁଛେ, ତାକେ ଭାବିଲେ ନେମି। ଗୁଟେ କଥା ଭଞ୍ଜା। ହଁ। ତୋର୍ ପୁଅ ବି ତାର୍ ସାଙ୍ଗରେ ବସ ଉଠବେ ନାଇଁ ନ? ହଁ। ତାକେ ବିହା ବରଣ କରିବାର କଥା। ହଁ, ହଁ। ଆର୍ ଢେରୁଆ ବଗିର ବୁନେ କେବେ ସେ ପାଏ ନାଇଁ ପାଏ। ହଁ। ଘର ଦୁଆର ନାଇଁ ଜାନେ, ହଁ। ଘର ବଦଳ କଥା ନାଇଁ ଜାନେ, ମା ବାପ କଥା ନାଇଁ ଜାନେ। ହଁ। ତାହେଲେ ଗୁଟେ ଥାପ କରିଦିଅ, ରାଜି ସାରି ଗୁଟେ ଭଞ୍ଜା। ଠିକ୍ କହୁଛି। ହଁ, ଠିକ୍ ଅଛି। ବୁଝିଲ? ହଁ। ମନା କରି ଠିକ୍ କରିଦିଅ। ଠିକ୍, ଠିକ୍। ହଁ। ମୁଇଁ ଯିମି ମାମୁ, ହଁ। ଏଇଟା ପଚରା ପୁଚି କରମି, ହେଲା? ଆଇଲୋ କିଆର। ଆଉ କାଁ କହିବ, ବୁଢ଼ା ମୁଇଁ ଅଛେ, ମତେ ପଚରା ହଉ, ତୁଇ ଲେଖେଇ ଠାକୁର ନେଇଛେଁ। ଠିକ୍, ଠିକ୍ ଅଛି, ହଁ। ଚାଲ, ହଉ, ଯିମା ଚାଲ, ଚାଲ। ଯିମା। ଚାଲ, ହଁ, ଚାଲ, ବାହାର। ଚାଲ। ସାର୍ଟ ପ୍ୟାଣ୍ଟ ପିନ୍ଧିକି। ହଁ, ବାହାର, ଚାଲ, ହେଲା। ମୁଇଁ ଚାଲ, ଚାଲ, ଚାଲ। ମୁଇଁ କହିଦେଉଛି ଭଞ୍ଜା। ହଁ। ଯାଅ, ମୁଇଁ ଶୁଣୁ। ଏ ବାବୁ, ଯୋଉ ଯେ ମୁଇଁ ଏକ୍ସେଲ କାକାଟା ଅଛି ବେଲେ ମାଇକ୍ ମାଇକ୍ ଘରେ ଆସିବୁ, ହେଲା? ହଁ। ତୁଇ ସାର୍ଟ ପ୍ୟାଣ୍ଟ ପିନ୍ଧିକି, ହାଁ? ହଉ, ଏକ୍ସେଲ ମୁଇଁ ଆଣି ଦଉଛେ କାନୁ। ଏ ଛିଡ଼କଡ଼, କେନ୍ ଯାଉଛୁ ରେ ବେଲ୍ ବୁଲା ପିନ୍ଧି କରି? ମୋର୍ ବାପ୍ ସାଙ୍ଗେ ଟୁକେଲ୍ ଦେଖି ନାଇଁ ଯିମୁ। କେନ୍ କେ? ସବୁଦିନ ଟୁକେଲ୍ ଦେଖି ଯାଉଛେ, କେବେ ନା ବିହା ହେବାର ଆଉ। ଦେଖୁ ତ ରେ, ଡରି କରି ଆମୁ ତୁଇ ଦେଖବୁ। ତୁଇ ସବୁଦିନ ଖନେ ବହିତା ନ, ତୋର୍ ବୁଆ ସବୁଦିନ ଆନୁଛେ ତୋତେ। ଦେଖବୁ ରେ, ଦେଖବୁ, କେନ୍ତା ଟୁକେଲ୍ ମୋର୍ ବୁଆ ଆନିଦେବା ଯେ। ହଁ, ହଁ, ଆନବୁ ଇଆଡ଼େ। ଦେଖବୁ ରେ, ଦେଖି ଆବ, ଦେଖି ଆବ। ଏ ଛିଡ଼କଡ଼। ଆରେ। ପିନ୍ଧ, ପିନ୍ଧ, ପିନ୍ଧ। ହଁ, ଦେ, ଆ, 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 ତୁଇ ପିନ୍ଧ। ଆ। ଜଲଦି ପିନ୍ଧ ବାବୁ। ଆ। ବସମି? ହଁ, ବର ଷ୍ଟାର୍ଟ ଫାର୍ଟ କରୁଛି, ବସମି, ବସମି ବୋଲୁ। ନାଇଁ ଗୋ, ବସି। ଚାଲ।